अब जब तक राजू श्याम नहीं आते, तब तक मस्त सो जाता हूँ और बाद में उठ के वो बाजू वाले मुन्ना का गेम बजाता हूँ। ए, वो देख, वो देख, वो देख, वो देख। ଆବେ! ହଁ ବେ, କାଁ ହେଲା? ଆବେ ଶଳା, ଏନ୍ତା କେନ୍ତା ପଲାଇବୁ? ଏନ କିଛି ଗୋଟେ ପକେଇ କରି ଯା, ତୋକେ ମୁଇଁ ଦିଶବାର ନାଇଁ କାଁ? ଆବେ ଶଳା ଭିକାରୀ, ଫୁଲ୍ ଜବରଦସ୍ତ କରୁଛୁ କାଁ? ମୁଇଁ ତ କାଁ ପଇସା ଦେଇ କରି ଯିବି, କହ ତ? ଆବେ ଶଳା, ମକେ ନାଲି ଆଖି ଦେଖଉଛୁ, ଚୁପଚାପ ପଇସା ଦେଇ କରି ଯା। ଆବେ ଶଳା ଭିକାରୀ, ତୁଇ କାଁ କରବାର ଅଛେ କର, ମୁଇଁ ତ ପଇସା ନାଇଁ ଦିଏ, କାଁ କରିଦେବି କହ ତ? ଶଳା, ମକେ ପଇସା ନାଇଁ ଦଉ, ର ତୋକେ ବତଉଛେ ମୁଇଁ କିଏ। अरे बाप रे! ନିକଲ! ଯା ପଲା। मेरे को इस बार रिस्क लेने का ही नहीं है, बिल्कुल रिस्क नहीं लेने का। କାଣା ରେ ଭିକାରୀ? ଆରେ ଶଳା ଭିକାରୀ, ଶୁନି ନାଇଁ ପାରବାର କି? अब ये कौन है बे? ଆରେ ଶଳା, ଆମକେ ଚିହ୍ନି ପାରୁଛୁ କି ନାଇଁ? ଆରେ ସରପଞ୍ଚ ଆଜ୍ଞା, ମୁଇଁ ତମକେ କେନ୍ତା ଭୁଲି ପାରବି? ଚାଲ ନା, ଆର୍ ଗୋଟେ ଗେମ୍ ଖେଲାବି ତମକେ। ଆରେ ଶଳା ଭିକାରୀ, ଆମକେ ଭକୁଆ ଭାବୁଛୁ କେଁ? ସବୁ ଥର ଗେମ୍, ଗେମ୍, ଗେମ୍ ବୋଲି ଜିତି ଜିତି ପଇସା ଆମର ଠାରୁ ନେଇ ଯାଉଛୁ। ଏଥର ଗେମ୍ କିଛି ଖେଲା ଖୁଲି ନାଇଁ। ଚାଲ ସନ୍ତୋଷ, ପଲାବା। ଆରେ ସରପଞ୍ଚ ଆଜ୍ଞା, ତାର ଗିନାରେ ଦେଖୁଛ କି ନାଇଁ ଏତେ ଗୁଡ଼ା ପଇସା? ଆଚ୍ଛା। ଯଦି ବି ନାଇଁ କି ଗୋଟେ ଥର ଗେମ୍ ଖେଲିଦେଲେ କାଁ ହେଇଯାଉଛି? ଠିକ୍ ହେ। ଯଦି ବି ଗେମ୍ ଖେଲି ପଇସା ଆମେ ଜିତି ଯିବା, ଠିକ୍ ହେ। ବୋଇଲେ ନାଇଁ କି ଆମେ ଏବେ ସରପଞ୍ଚରୁ MLA। ଆରେ ଭିକାରୀ। ହଁ, ବୋଲୋ। ଏଥର ଗେମ୍ ଖେଲବାଟା ଖେଲବୁ, କିନ୍ତୁ ତୁଇ ନାଇଁ ଖେଲାଇବୁ, ଆମେ ଖେଲାଇବୁ। ଖେଲବାର ଅଛେ ବୋଲେ ଚାଲ। ଠିକ୍ ଅଛେ, ଚାଲ। ଗେମ୍ ତ ମୁଇଁ ଖେଲବି, କାଏଁ ଯେ କି ତମେ ଖେଲ କି ମୁଇଁ ଖେଲାଇବି, ଗେମ୍ ତ ଜିତବାଟା ମୁଇଁ ଏକା ଜିତବି। ଚାଲ ଯିମା। ଠିକ୍ ଅଛେ, ଚାଲ। ଚାଲ। ଚଲ, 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 ଚଲ। अरे देवा! ये गड़बड़ है बाबा! चलो भाई, देखो अब मैं क्या करता हूँ। अच्छा। नहीं। गजब बेइज्जती है। ତ ଠିକ୍ ଅଛେ, ଭିକାରୀ ଭର୍ସେସ ସରପଞ୍ଚ କମ୍ପିଟିସନରେ ସବକେ ସ୍ୱାଗତ। ଚାଲ ଆଜିର ଗେମ୍ ଷ୍ଟାର୍ଟ କରବା। ଠିକ୍ ଅଛେ ଭିକାରୀ, ଏ ଗେମ୍ ଚାଲବା ପୂର୍ବରୁ ଏ ଗେମ୍‌ର ରୁଲ୍ ବିଷୟରେ କହି ଦେଉଛେ। ଠିକ୍ ଅଛେ, କିଛି କରବାକେ ନାଇଁ ପଡ଼େ, ଗେମ୍ ପୁରା ସିମ୍ପଲ। ଏଟା ହେଲା ଗ୍ଲାସ୍, ଏଟା ହେଲା ବିସ୍କେଟ। ତୁଇ କାଣା କରବୁ, ଏ ବିସ୍କେଟକେ ମୁଇଁ ଏନ୍ତା ରଖିଦେବି, ଏ ଗ୍ଲାସ୍‌କେ ମୁଇଁ ଏନ୍ତା ରଖିଦେବି। ତୁଇ ଯଦି ଏ ବିସ୍କେଟକେ, ଗ୍ଲାସ୍‌କେ ନାଇଁ ଛୁଇଁ କରି ବିସ୍କେଟ ଖାଇଲୁ ବୋଲେ ଏ 5000 ତୋରଟା। କିନ୍ତୁ ହଁ, ଗୋଟେ କଥା, ତୁଇ ଯଦି ଭୁଲରେ ବି ଏ ଗ୍ଲାସ୍‌କେ ଟଚ୍ କରିଦେଲୁ ବୋଲେ ମକେ ତୁଇ 20,000 ଟଙ୍କା ଦେବାକେ ପଡ଼ବା। କାଣା? 20,000? अरे साला! କାଣା ରେ ଭିକାରୀ, ଏତ୍କି କାଣା ଭାବୁଛୁ, ଡରି ଗଲୁ କେଁ? ଆରେ ମୁଇଁ କାଏଁ ଯେ କାହାକେ ଡରବି? ଚାଲ ଗେମ୍ ଷ୍ଟାର୍ଟ କର। ହଉ ଠିକ୍ ଅଛେ, ଗେମ୍ ଷ୍ଟାର୍ଟ କରବା। ଏଟା ହେଲା ଗ୍ଲାସ୍, ଏଟା ବିସ୍କେଟ ରଖିଦେଲି, ଆର୍ 5000, ଏ ବିସ୍କେଟ ଖା, 5000 ନେଇଯା। अब देख तू, अब देख तू, अब तू गया बेटा, अब तू गया, देख, तेरी औकात मैं दिखाता हूँ तुझे। Oh my God! ଆରେ ଶଳା ଭିକାରୀ, ବେଶୀ ଖୁସି ନାଇଁ, ଆଗେ ବିସ୍କେଟ ଦିଶୁଥିଲା ବୋଲି ସିନା ଖାଇଦେଲୁ, ଏବେ ବିସ୍କେଟକେ ଭିତରେ ରଖୁଛେ, ଏବେ ଖାଇ କରି ଦେଖା, ଯଦି ଖାଇଲୁ ବୋଲେ ଆଗେ ଦେଇଥିଲି 5000, ଏବେ ଦେଉଛେ 10,000 ନେ। ଆଚ୍ଛା ସରପଞ୍ଚ ଆଜ୍ଞା, ଠିକ୍ ଅଛେ, ମୁଇଁ ଖାଇ କରି ଦେଖାଉଛେ। और फिर? फिर मेरे दिमाग की बत्ती जली, फिर मैं स्टीयरिंग में उंगली डाल के जो चक्री घुमा। ସରପଞ୍ଚ ଆଜ୍ଞା, ଆପଣ ପାଖେ ଯଦି ଦମ୍ ଅଛେ, ଏତ୍କି ଯଦି ଦମ୍ ଅଛେ, ବୋଲେ ଏଇ ବିସ୍କେଟକେ ଏନେ ରଖି କରି ଦେଖାଉନ୍। ଆରେ ଭିକାରୀ, ଏଟା କେନ୍ ବଡ଼ କଥା, ନେ, ନେ, ରଖି ଦେଉଛେ। ଆରେ ସନ୍ତୋଷ, ଗେମ୍ ତ ସବୁ ହାରିଗଲୁ ନା, ସବୁ ପଇସା ଭିକାରୀ ନେଇଗଲା। ଏବେ ମୋର୍ ପାଖେ ଖାଲି 20,000 ଟଙ୍କା ଅଛେ। ଆଚ୍ଛା। ଯଦି ଖେଲୁଥିଲୁ ବୋଲେ କାଙ୍ଗାଲ ହେଇଯିବୁ। ଗେମ୍ ଫେମ୍ ଖେଲା ଖୁଲି ନାଇଁ ନା, ଚାଲ ଘରକେ ପଲାମା। लेकिन एक सेकंड। ହେଲା ସନ୍ତୋଷ? ଆରେ ଆଜ୍ଞା, ଏ ଭିକାରୀ କେତେ ଥର ଜିତବା? ବାଇଗନ୍। ତାର ଖେଲର ରେଗୁଲେସନ ସବୁ ବୁଝି ପାରଲି ନା ମୁଇଁ। ବାପରେ! ଏବେ ମୁଇଁ ଖେଲାଇବି, ତମେ ପଇସା ଲଗାଇବ। ତମର ଯେତେ ମୋବାଇଲ ଅଛେ, ତମର ଯାହା କିଛି ବି ଅଛେ, ସବୁ ଲଗାଇବ, ମୁଇଁ ଖେଲାଇବି। ସେତ୍କି ଜିତବାଟା ଗ୍ୟାରେଣ୍ଟି ନା। ହଁ, ଠିକ୍ ଅଛେ ସନ୍ତୋଷ। ଶଳା ଭିକାରୀ, ବହୁତ ଚାଲାକ ହେଉଛୁ କି? ଏବେ ରହ, ମୁଇଁ ଗେମ୍ ଖେଲାଇବି। ମାଇଲା ବାବୁ ଭୈୟା ସେ ଡାଇରେକ୍ଟ ବାବୁ। ଏଦେ ନେ, ଭିତରର ବିସ୍କୁଟକେ ଖାଇ କରି ଦେଖା। ଯଦି ଏ ବିସ୍କେଟକେ ଖାଇଲୁ ବୋଲେ, ଏ ନେ 20,000, ଆରେ ଫୋନ ଗୋଟେ ଦେଉଛେ, ଏଟା ସବୁ ତୋରଟା। ଆଚ୍ଛା, ଠିକ୍ ଅଛେ ସରପଞ୍ଚ ଆଜ୍ଞା, ମୁଇଁ ଖାଇ କରି ଦେଖଉଛେ। भगवती भगनी भागोदरी ओम फट स्वाहा। बहुत हो गया। खत्म हो गया भैया मैटर। मतलब, वो अलग ही लेवल का बंदा। हमको सिर्फ फांसी का सजा चाहिए। देवेंद्र। ನಿನ್ ಚಾಯದಾಗ। ದೇವೇಂದ್ರ। వద్దులే పోరా రే।